ତମକେ କିଛି ଡାଉଟ ଲାଗୁଛେ ସହେଲି? ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ କଥାଟେ ପଚରାମି ମାମୁଙ୍କୁ। ଆଗୋ, ମତେ କାଣା ତମେ ପଚରାବ? ପଚରାମି ନାଇଁ? ମାମୁ, କାଣା ପଚରାମା ଜାନିଛ? କେନ୍ତା? ଆହା ମୋର ଶ୍ୟାମ ନାଗର। ଟିକେ ବି ଦୟା ନାଇଁ ଲାଗବା। ଇ କଥାଟେ ପଚାରେ, ଦେବ ଉତ୍ତର, ଦେବ ଉତ୍ତର ଗୋ। ଏ ମତେ ଲାଗୁଛି ବଡ଼ ସନ୍ଦେହ ନାଗର ଗୋ। ନାଇଁ, ମତେ ସନ୍ଦେହ ନାଇଁ କର ସହେଲି। ସନ୍ଦେହ ନାଇଁ କର। ସେ ବାବୁ ହେଇଥିଲେ ଏନ୍ତା ଅଠୁ ନାଇଁ କରନ୍ ଗୋ। ମାମୁ ଗୋ, ଆହା ମୋର ଶ୍ୟାମ ନାଗର। କଥାଟେ ପଚାରେ ଦେବ ଉତ୍ତର, ଦେବ ଉତ୍ତର ଗୋ। ଏ ମତେ ଲାଗୁଛି ବଡ଼ ସନ୍ଦେହ ନାଗର ଗୋ। ଏ ମତେ ଲାଗୁଛି ବଡ଼ ସନ୍ଦେହ ନାଗର ଗୋ। ମାମୁ ଗୋ, ଆଗ ସତ୍ୟ ତ୍ରେତୟା ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ସତ୍ୟ ତ୍ରେତୟା ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। କହିବ ସେଥିର କାରଣ ମନ ଗୋ। ଏ ମତେ କହିବ ସେଥିର କାରଣ ମନ ଗୋ। କୃଷ୍ଣଚନ୍ଦ୍ର ଭଗବାନ ଯଦି ମାମୁ, ଇମାନେ ସବୁ ଯୁଗରେ ସବୁ ଅବତାର ନଉଛନ୍। ଆଚ୍ଛା, ଆଚ୍ଛା। ହେଲେ ତ୍ରେତୟା ଯୁଗରେ ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନ ରାମ ହେଇଥିଲେ, ହଁ। ତ୍ରେତୟା ଯୁଗରେ ରାମ ହେଇଥିଲେ। ଆଚ୍ଛା, ଆଚ୍ଛା। ହେଲେ ସେ ତ୍ରେତୟା ଯୁଗର କଥାଟେ ପଚରାମି ମାମୁ ଗୋ। ଏ ମା, ପଚର, ପଚର ପୁତା। ମାମୁ ଗୋ, ହଁ, ହଁ, ହଁ। ଆଗ ରାମଙ୍କର ବୟସ ରାମଙ୍କର ବୟସ ରାମଙ୍କର ବୟସ ବିବାହ ବେଲର କଥା ଦେବ ଉତ୍ତର, କହ ଉତ୍ତର। ହେ ମତେ ଲାଗୁଛି ବଡ଼ ସନ୍ଦେହ ନାଗର। ରାମ ସୀତା ବୋଲି ସମସ୍ତେ ଜାନିଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ରାମ ଅବତାରେ ଜନ୍ମ ହେଇଥିଲେ, ରାମ ହେଇଥିଲେ ଯେତେବେଲେ, ହଁ। ସୀତାକେ ବିହା ଯେତେବେଲେ ହେଇଥିଲେ, ହଁ। ସୀତାଙ୍କର ବୟସ ଥିଲା କେତେ ସେ ଟାଇମରେ, ତାଙ୍କର ଦୁହି ଲୋକର ବିହା ହେଲା ଟାଇମରେ, ଆର୍ ଯେନ୍ କୃଷ୍ଣ ଭଗବାନ ଯେନ୍ ରାମ ଅବତାର ହେଇଥିଲେ, ସେ ତାଙ୍କର ବୟସ ଥିଲା କେତେ? ରାମ ସୀତା ଯେତେବେଲେ ବିବାହ ହେଲା ବେଲକେ, ଆଚ୍ଛା। ସୀତାର ବୟସ ଥିଲା କେତେ, ହଁ। ଆର୍ ରାମର ବୟସ ଥିଲା କେତେ? ଆମେ ନାଇଁ ଜାନବାର ମା। ତୁମେ ନାଇଁ ଜାନବାର ମା। ଆଗ କହିବ ଇଥିର୍ କାରଣ। କହିବ ଇଥିର୍ କାରଣ। ଯେବେ ପ୍ରଭୁ ତୁମେ ମଧୁସୂଦନ, ମଧୁସୂଦନ। ଯେବେ ପ୍ରଭୁ ତୁମେ ମଧୁସୂଦନ, ମଧୁସୂଦନ। ଏ ଉପରେ ବୋଲେ ତ ଦେବ ପ୍ରମାଣ ନା କର। ଏ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ମତେ ଏଇ କଥାଟା କହେବେ ଯେ ରାମ ସୀତା ବିବାହ ହେଲା ବେଲକେ ସୀତାର ବୟସ ଥିଲା କେତେ ଆର୍ ରାମଙ୍କର ବୟସ ଥିଲା କେତେ, ଆର୍ କେନ୍ ପୁରାଣ ଥେ ଇଟା ପ୍ରମାଣ ଅଛି? ଇ କଥା ଯଦି ମତେ କହିଦେବ କୃଷ୍ଣଚନ୍ଦ୍ର ଭଗବାନ ଆଜି ତୁମେ ବୋଲିକରି ବିଶ୍ୱାସ କରମି ନା ଗୋ ମା। ଇ ମାମୁ, ମାମୁ, ମାମୁ। ତୁଇ ପଜାଣି ଦେଲେ ମାମି କାନ୍ଦିଛୁ। ଓଲାବ? ତୁଇ ଜାଣିଛୁ ବୋଲେ। ଏ ହେ, ମୋର ଖସା ପାଡ଼େ ମାନେ ବସି। ହେତି ଲାଗି କଥାରେ କହସନ୍। କାଁ ବୋଲି ନାଇଁ ଜାନି? ଆଗ ଶୁଆ ପଞ୍ଜରୀରେ କଲା କଟା। ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ହି ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେ ଲୁଠିଆ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେ ଲୁଠିଆ। ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଇ କୁଆ ମିତାନ କଥା ନାଇଁ କହ। ଆଚ୍ଛା, କାଣା? କୁଆର କେତେ ବୁଦ୍ଧି ଜାନିଛ କି ନାଇଁ? କେତେ ବୁଦ୍ଧି? ତ ବାବୁରେ, ଆମକେ କାଁ ବୋଲୁଛନ୍? ଆମକୁ ଶୁଆର କୁଆ ବୋଲୁଛନ୍। କୁଆର କୁଆ ବୋଲୁଛନ୍। ମାନେ କାଁ ଜାନବେ ବୋଲୁଛନ୍? ଏଥିର୍ ଲାଗି କାଣା କହେସନ୍ ଜାନିଛ ସଖା? ଆଗ ଅନ୍ଧ କହୁଅଛି ଦିଅ ଦର୍ପଣ ବାଘ ଆଗେ, ଛେଳି କରୁଛି ଟାଣ ବେଶ୍ୟା ବଳାଉଛି ସତୀ। ଆଗ ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ, ରଙ୍ଗା କି ପାଇବ ପତି ଗୋ ସଜନୀ, ତୁ କହୁଁ ଜାଣିବୁ ରୀତି, ତୁ କହୁଁ ଜାଣିବୁ ରୀତି ଗୋ ସଜନୀ, ତୁ କହୁଁ ଜାଣିବୁ ରୀତି। ସୁନଲୁ? ଆଁ? କାଁ ବଏଲା ସୁନଲୁ କାଁ? ଆଁ? କାଁ ବଏଲା ସୁନଲୁ? ଉଲ୍ଟିଆ ଗାଁ କେରୁଆ ଲୁକୁଆ। ହେଁ? ମୋର ଘରେ ଭନ ଭନ ବାହାରା ଝୁଟି, ଆଗ ଢପା ପଜ ମେଲା। ମୋର ଘରେ ଭନ ଭନ ବାହାରା ଝୁଟି, ଆଗ ଢପା ପଜ ମେଲା। ଆର୍ ବାରିବାଟୁ ଚୁର୍ ସୁମି ଗଲେ ନ, ସିଂହ ଦୁଆର ଦଉଛେ ତାଲା। ଇଥିର୍ କାଜି ବାବୁ। ଆଗାଡ଼େ ତାଲା ନାଇଁ ଦେମୁ, ଆର୍ କାଁ ପଛଆଡ଼େ ତାଲା ଦେମୁ? ଇଥିର୍ ଲାଗି ପୁରା କହେସନ୍ ନାରୀ ମନର ବୁଦ୍ଧି ନିକେ ପୁରା ପଛକେ। କାଏଁଥିର୍ ଲାଗି ଜାନିଛୁ ବାବୁ? ଗୁଟେ କାମ ପିଲା। ହେଥିର୍ ଲାଗି ନାରୀକୁ ନ ଯିବୁ ପରତେ ବୋଲଛେ ପରେ। ଆର୍ ପିଟିବୁ? ଫେରିବା ପର୍ଯ୍ୟନ୍ତ। ଯଦର ବି କରିବ କୁଇଁ କୁଇଁ। ଆଦରି ଦେବୁ ସୁକା ଭୁଇଁ। ଯଦର ବି କରିବ ଉକୁର ବୁକୁର। ଲଗେଇ ଦେବୁ 15-20ଟା ଏଇ ଗାଁ ଯାକର କୁକୁର। ଛାଡ଼। କୁକୁର ଲଗଉଛେ, ତତଲା ଜୁଖା ରାନ୍ଧିକି ଦେବା ତୋର ମାଇଝି ଖାଇବୁ ହାଲୋ ହାଲୋ। ହେତେ ସୁଲଭର ନାଇଁ, ମୁଇଁ ଯେନ୍ଟା ପଚରେଇଛେ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଟା କହେବ ବୋଇଲେ, ମୋର ମନକେ ଲାଗଲେ ଯିମି, ଆର୍ ମନକେ ନାଇଁ ଲାଗଲେ ନାଇଁ ଜାନା ଗୋ। ହଁ, ହେଲେ କର ଗୋ। ତାକର ବୋଲି ମନ ଗୁଟେ ଅଛେ। କୁକୁରର ସିନା ମନ ଯେ ଗଲାର ଖାରଗଦା ନେ ଶୁଇଲା, ତମର କାଁ ମନ ଗୋ? ଆମର ବି ମନ ଅଛେ। ତମେ ବି ଶୁଇବ। ଧୂଆଁ ଲାଗଲା ସେ ବି। ମୁଇଁ ଯେନ୍ଟା ପଚରେ ହେନ୍ଟା କହ। ଝୁମରା ଲାଗଲେ ହେଲେ କାଁ କରବୁ? ତ ବାବୁରେ, ତାହେଲେ ଯିବେ କି ବୋଲି ପଚରେ ଦେଖ। ଆମର କଥାଟେ ମାନବେ କେ କହିଦେଲେ। ଯେ ନାଗ ହବ। ଆଁ? ହଁ, ମନକେ ଲାଗଲା ଯିମି। ଆର୍ ମନକେ ନାଇଁ ଲାଗଲେ ନାଇଁ ଯା। ସତେ? ହଏ। ବାବୁରେ, କହିଦେମା। ସଖା, କହିଦେମା। ତ ବାବୁ, ଆଗୋ ଦୂତୀ ଆଗେ କହନ୍ତି ଶ୍ରୀକୃଷ୍ଣ ଗୋ, ଶୁଣ ମୋର ଦୂତୀ ଧନ। ଆରେ ଦୂତୀ ଆଗେ କହନ୍ତି ଶ୍ରୀକୃଷ୍ଣ ଗୋ, ଶୁଣ ମୋର ଦୂତୀ ଧନ। ଯାହା ମତେ ପଚାରିଲ ପୁଣ ଗୋ, ଶୁଣ ମୋର ଦୂତୀ ଧନ। ଆରେ ଦୂତୀ ଆଗେ କହନ୍ତି ଶ୍ରୀକୃଷ୍ଣ ଗୋ, ଶୁଣ ମୋର ଦୂତୀ ଧନ। ଯାହା ମତେ ପଚାରିଲ ପୁଣ ଗୋ, ଶୁଣ ମୋର ଦୂତୀ ଧନ। ଗୁଟି ଗୁଟି କରି ଗୋ, ଗୁଟି ଗୁଟି କରି, ଗୁଟେ ଗୁଟେ କରି ଗୋ, ଗୁଟେ ଗୁଟେ କରି, ଗୁଟେ ଗୁଟେ କରି କହିବି ପୁଣ ଗୋ, ଶୁଣ ମୋର ଦୂତୀ ଧନ। ଦୂତୀ ଆଗେ କହନ୍ତି ଶ୍ରୀକୃଷ୍ଣ ଗୋ, ଶୁଣ ମୋର ଦୂତୀ ଧନ। ଆଗୋ ବେଦବତୀ ରୂପେ ଜନ୍ମ ହୋଇଥିଲା କିଏ ଜାଣିଛ? ଆଗୋ ବେଦବତୀ ରୂପେ ଜନ୍ମ ହୋଇଥିଲା ସେଇ ତ୍ରେତୟାରେ ସୀତା। ଆଗୋ ତୋତେ ଗୋଟି ଗୋଟି କରି କହୁଅଛି ଶୁଣ, ତାର ଜନ୍ମ କାଳ କଥା ରେ ସଜନୀ, ତାର ଜନ୍ମ କାଳ କଥା। ତାର ଜନ୍ମ କାଳ କଥା ରେ ସଜନୀ, ତାର ଜନ୍ମ କାଳ କଥା। ଯେତେବେଳେ ସଜନୀ କାଣା ହେଇଥିଲା ଜାଣିଛୁ? କାଣା କେଁ? ବେଦମତୀ ରୂପରେ ମାତା ସୀତା ଜନ୍ମ ନେଇଥିଲେ। ଆଚ୍ଛା, ଆଚ୍ଛା। ପହିଲା କଥା। ହଏ ଗୋ। ତାକେ ହଉଥିଲା 14 ବର୍ଷ। 14 ବର୍ଷ। ଯେତେବେଳେ 14 ବର୍ଷ ହେଇଥିଲା ତପୋବନରେ, ତ କେନ୍ଥାନେ କରୁଥିଲେ ତପସ୍ୟା ଜାଣିଛ? କେନ ଗୋ ବାବୁ? ବନରେ କରୁଥିଲେ ତପସ୍ୟା। ଆଚ୍ଛା, ଆଚ୍ଛା। ତ ସେହି ସମୟରେ କାଣା ହେଇଛି ସଜନୀ? କାଣା ଗୋ? ସେହି ସମୟରେ କାଣା କରୁଛନ୍? ତପୋବନରେ ଯେତେବେଳେ ତପ କରୁଛନ୍, ହଏ, ହଏ। ସେହି ସମୟରେ ରାବଣ କାଣା କରିଛନ୍? କାଣା ଗୋ ବା? ତାକେ ଦୁଷ୍କର୍ମ କରବାର ଲାଗି, ଚୁରାବାର ଲାଗି ଚେଷ୍ଟା କରିଛନ୍। ହଏ, ହଏ। ସେହି ସମୟରେ ବେଦମତୀ କାଣା କରିଛନ୍? ବିଷ୍ଣୁଙ୍କର ଲୀନରେ ତପସ୍ୟା କରୁଛନ୍। ହଏ, ହଏ। ସେହି ସମୟରେ ତାଙ୍କର ସାରା ବ୍ରହ୍ମକେ ବିଷଲୀନ କରିଦେଲେ। ହଏ, ହଏ। ତ ଯେତେବେଳେ ବିଷଲୀନ କରିଦେଲେ, ମୃତ୍ୟୁ ଶରୀ ପଡ଼ି ରହିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସେହି ମୃତ୍ୟୁ ଶରୀକେ କାଣା କରିଛନ୍? କାଣା ଗୋ ବା? ଆଗୋ ମୃତ୍ୟୁ ଶରୀ ଧରି ସେହି ଦୁଷ୍ଟ ରାବଣ ଯେ ଲଙ୍କାକୁ ଯେ ନେଇଗଲା। ଆଗୋ ଲଙ୍କାପୁରେ ନେଇ ତାକୁ ଯେ ରଖିଲା। ଶୁଣ ମୋର ନବ ଚେଲା ରେ ସଜନୀ, ଶୁଣ ମୋର ନବ ଚେଲା। ଶୁଣ ମୋର ନବ ଚେଲା ରେ ସଜନୀ, ଶୁଣ ମୋର ନବ ଚେଲା। ତ ଯେତେବେଲେ ଲଙ୍କାକେ ନେଇକି ରଖିଦିଛନ୍। ଆଚ୍ଛା, ଆଚ୍ଛା। ଆହା, ଦେଖ ତ, ଏଇ ଝିଅକେ ମୃତ୍ୟୁ ଶରୀ ବହିଛି, ପଡ଼ିଛେ। ହେଲେ ମୋର୍ ସ୍ୱାମୀ କାଁ ହେଲା ଯେ କିଛି ଜାନି ନାଇଁ ପାରଲେ, ଆନିକରି ଇନେ ରଖିଛନ୍। ତାହା ଦେଖିକରି ମନ୍ଦୋଦରୀ କାଣା କରିଛନ୍? କାଣା ଗୋ ବା? ଆଗୋ ସୁନାର କଳସ ତାକୁ ଭରି ଦେଇ, ସୁନାର କଳସଟେ ଗୁଟେ ବନାଲେ। ଆଚ୍ଛା। ଆର୍ ତାକୁ ଭରି ଦେଲେ ସେ ଭିତରେ। ହଁ ଗୋ। ଆଗୋ ଯମୁନାରେ ଦେଲେ ଠେଲି, ଆଗୋ ଯମୁନାରେ ସେହି 14 ବର୍ଷ ସହି, ଆଗୋ ଯମୁନାରେ ସେହି 14 ବର୍ଷ ସହି ରହିଥିଲା ସେହି କହି ଗୋ ସଜନୀ, ରହିଥିଲା ଯମୁନାରେ, ଯମୁନାରେ ରହିଥିଲା ରେ ସଜନୀ, 14 ବର୍ଷ ଭାସିଥିଲା। ସଜନୀ, ଇନେ ତମର ଗୁଟେ ହିସାବ ହେବା। ହଁ ଗୋ। ତ ରାମଙ୍କୁ କେତେ ବର୍ଷ ହଉଥିଲା? କେତେ ଗୋ ବା? ଏବଂ ସୀତାକେ କେତେ ବର୍ଷ ହଉଥିଲା? ହଏ, ହଏ। ତ ଯେତେବେଲେ ବେଦମତୀ ରୂପରେ ରାମ, ଯେତେବେଲେ ସୀତା ଜନ୍ମ ନେଇଥିଲେ, ହଁ। ତ ସେହି ସମୟରେ ବେଦମତୀ ରୂପରେ ସ୍ୱର୍ଗରୁ ଆଇଥିଲେ, ବେଦମତୀ ରୂପରେ ତପସ୍ୟା କରୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବୈକୁଣ୍ଠପୁରରୁ ଆସିକରି ବେଦମତୀ ରୂପରେ ତପସ୍ୟା କରୁଥିଲେ 14 ବର୍ଷ। 14 ବର୍ଷ। 14 ବର୍ଷ। 14 ବର୍ଷ ଯେବେ ହେଇଛେ, ବେଦମତୀ ତପସ୍ୟା କରୁଥିଲେ। ସେହି ସମୟରେ ରାବଣ ଯାଇକରି ତାକୁ ଚୁରେଇ ନେଇଥିଲେ। ବିଷ ଲୀନ କରି କରି ସେମାନେ ମୃତ୍ୟୁ ଶରୀ ପକାଇଥିଲେ। ତାଙ୍କର ଜୀବନ ଥାଇ ବ୍ରହ୍ମରେ ବିଷ ଲୀନ କରିଥିଲେ। ତ ମୃତ୍ୟୁ ଶରୀ ପଡ଼ିଥିଲା, ରାବଣ ନେଇକରି ଯାଇଥିଲା ଲଙ୍କାକେ। ତ ରାବଣ ଯେତେବେଳେ ନେଇଥିଲା, ତାହା ଦେଖିକରି ମନ୍ଦୋଦରୀ କାଣା କରିଥିଲେ, ତାକୁ ଗୁଟେ କାଣା କରିଥିଲେ, ସୁନାର କଳସ। ଆଚ୍ଛା। ସେଇ କଳସ ଭିତରେ ଯେନ୍ତା କି ବାବା ମନକେ ଏବାର ଯୁଗରେ ବାବା ମନକେ ଯେନ୍ତା ଭରି ରହେସନ୍, ସେନ୍ତା ଭରି ଦେଇଥିଲେ। ହଁ। ବାବା ମନକେ ଯେନ୍ତା ଭରସନ୍ ଆରୁ ଗୁଟେ କରସନ୍ ସରେଇ ନାଇଁ, ଆଚ୍ଛା। ସେନ୍ତା ଭଳିଆ କାଣା କରିଥିଲେ, ବାବା ମାନେ ଭରି କରି ସେ ଯମୁନାରେ ଠେଲି ଦେଇଥିଲେ। ସେଇ ସମୟରେ ଯମୁନାରେ 14 ବର୍ଷ ରହିଥିଲେ ଏବଂ ବେଦମତୀକୁ 14 ବର୍ଷ ହଉଥିଲା। 14 14 କେତେ ହେଲା? 14 14 48। 48 ବୋଲୁଥିଲି। ଆଗୋ, କେନ୍ କାନା ତେଲ ଦେସ ତମେ? ହଏ ଗୋ, ମୁଇଁ 48 ବୋଲବାରଟା। ତ 48 ହେଇଛେ ଗୋ। 14 14 28 ହେଲା। 28। 28 ବର୍ଷ ହିସାବ କର। ହଏ ଗୋ। ତ କାଣା ହେଇଛେ? କାଣା ଗୋ ବାବୁ? ଆଗୋ ଯମୁନାରେ ସେଇ ଭାସୁଥିଲା ସହି, ଭାସି ଭାସି ଯାସିଲା। ଆଗୋ ବାଲ୍ମୀକି ଆଶ୍ରମରେ ତପୋବନରେ ଯେ, ଆଗୋ ବାଲ୍ମୀକି ଆଶ୍ରମରେ ତପୋବନରେ ବେଦମତୀ ପହଞ୍ଚିଲା ରେ ସଜନୀ, ତପୋବନରେ ରହିଲା, ତପୋବନରେ ରହିଲା ରେ ସଜନୀ, ତପୋବନରେ ରହିଲା। ଯେତେବେଲେ ଭାସି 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 ଆସିକରି ଯେ ବାଲ୍ମୀକି ତପୋବନରେ ପହଞ୍ଚିଗଲା, ତ ସେ ମାଠିଆରେ ଯେତେବେଲେ ଭରି ଦେଇଥିଲେ, ତ ସେହି ବେଦମତୀ ଭାସି ଭାସି ଆସିକରି ବାଲ୍ମୀକି ତପୋବନରେ ଆସିଲା। ଆଚ୍ଛା, ଆଚ୍ଛା। ତ ବାଲ୍ମୀକି ତପୋବନରେ 14 ବର୍ଷ ତକ ତାପି ହେଇକି ରହିଗଲା ବାଲିରେ। ଆଚ୍ଛା, ଆଚ୍ଛା। 14 14 28, ଆର୍ ଇ 14 କେତେ ହେଲା? କେତେ ହେଲା ଗୋ ମାମୁଁ? 14 14 28, ଆର୍ ଇ 14। 28 28 90, ଇ 90। କେତେ ଗୋ? ମୁଇଁ ଆଗୋ 28 28, 14 14 28, 14, ତାର 14, 42 ହେଲା। 42। 42 ହେଲା କି ନାଇଁ? ମତେ ହିସାବ କରେଇ କରବ ନାଇଁ, ମୁଇଁ କମେଇ ଦେମି ନାହେଲେ ବଢ଼େଇ ଦେମି। ତ କାଣା ହେଇଛେ? ଯେତେବେଲେ 42 ବର୍ଷ ହେଇଯାଇଛେ, ହଏ, ହଏ। ତ ସେହି ବେଲକେ କାଣା କରିଛନ୍? କାଣା ଗୋ ବା? ହେଁ? ସେହି ବେଲକେ ଜନକ ଋଷି ତାକର ଯଜ୍ଞ କରବାର୍ ଲାଗି ଆଚ୍ଛା, ଆଚ୍ଛା। ତ ନଙ୍ଗଲରେ ଚାଷ କରୁଥିଲେ। ହଏ, ହଏ। ତ ସେହି ସମୟରେ କାଣା ହେଇଛେ? ତାକର ନଙ୍ଗଲରେ ବାଜି ଯାଇଛି। ହଏ, ହଏ। ସେହି ସମୟରେ ବାଳକ ରୂପ ଧରିକି ସେନେ ବାହାରିଛନ୍। ଆଚ୍ଛା, ଆଚ୍ଛା। ତ ତାକେ ହଉଥିଲା ଦୁଇ ଠାରେ ସେନେ 14, ସେନେ 14, 28 ଆରି 14, 42। 42 ବର୍ଷ ପରେ ବାହାରିଛନ୍ ମାତା ସୀତା, ଭୂମିରୁ ଜନ୍ମ ନେଲେ। ମା, 42 ବର୍ଷ ପରେ? 42 ବର୍ଷ ପରେ। ତ ତାକର ବ୍ରହ୍ମକୁ ବିଷଲୀନ କରିଥିଲେ, ତେଣୁକରି ବାଳକ ରୂପରେ ଫେରକା ଜନ୍ମ ନେଲେ। ଆଚ୍ଛା, ଆଚ୍ଛା। ତ ନାଇଁ ମରିକରି ସେମାନେ ଜନ୍ମ ହେଇଛନ୍। ତ କାଣା ହେଇଛନ୍? କେତେ ବର୍ଷ ହେଲା? 42 ବର୍ଷ ହେଲା। ଆଗୋ 42 ବର୍ଷରେ ସୀତାକୁ ପାଇଲେ, ଆଣି ପାଲି ପୋଷି ବଢ଼ାଇଲେ। ଅତି ଯତନରେ ଜନକ ରଖିଲେ, ଆଗୋ ଅତି ଯତନରେ ଜନକ ରଖିଲେ। ସୀତା ବୋଲି ନାମ ଦେଲେ ଗୋ ସଜନୀ, ସୀତା ବୋଲି ନାମ ଦେଲେ। ବୋଲି ନାମ ଦେଲେ ଗୋ ସଜନୀ, ସୀତା ବୋଲି ନାମ ଦେଲେ। ତାକୁ ସେ ଚନ୍ଦ୍ର ବଦନ ଦେଖିକରି, ସୂର୍ଯ୍ୟ ପର ଚମକର ସେଇ ରୂପ ଗୁଣ ଦେଖିକରି ତାକେ ସୀତା ବୋଲି ଲେଖିଥିଲେ। ଯେହେତୁ ଜନକ ଆନିକରି ରଖିଥିଲେ ବୋଲିକି ତାକେ ଜାନକୀ। ହଏ, ହଏ। ତାକୁ ଅନେକ ନାଁ ଦେଇଥିଲେ। ଲାଢ଼େ ଗେଲେ ତାକେ ପାଲୁଥିଲେ ବୋଲିକରି ତାକେ ଯେତେବେଲେ ଯେନ୍ ନାଁ ଦେଇକରି, ଗେହ୍ଲରେ ନାଁ ଦେଇକରି ଡାକୁଥିଲେ। ତ ଜନକ ଘରେ କେତେ ବର୍ଷ ରହେଲା? ଆଗ ଜନକ ଘରରେ 14 ବର୍ଷ ରହି ସୀତା ବିବାହ ଧରୁଥିଲେ। ଆଗ ଜନକ ଘରରେ ସୀତା ବିବାହ ଧରି 14 ବର୍ଷ ପରେ କରିଥିଲେ। ଆଗ ଧନୁ ଭଗ୍ନ କରି ସୀତା ବିବାହ କଲେ। ଆଗ ଧନୁ ଭଗ୍ନ କରି ସୀତା ବିବାହ କଲେ। ଶୁଣୁଥାଅ ମନ ଦେଇ ଦୂତୀ ସହି। ପୁରାଣରୁ ଦେବି କହି। ଯେତେବେଳେ ଧନୁ ଭଗ୍ନ କରି କରି ଯେତେବେଳେ ଶ୍ରୀରାମ ବିବାହ ହଉଥିଲେ, ସେ ବେଳକେ ରାମକେ କେତେ ବର୍ଷ ହଉଥିଲା? ରାମକେ 14 ବର୍ଷ ହଉଥିଲା। ତ ଯେତେବେଳେ 14 ବର୍ଷ ହଉଥିଲା, ତ ସେଇ ସମୟରେ ତ ତପୋବନରେ ରହିଥିଲା, 42 ବର୍ଷ ହେଇଯାଇଥିଲା। ତ ଆସିକି ଜନକ ଘରକୁ ରହିଲା। ସେନେ ଫେର 14 ବର୍ଷ ପରେ ସୀତା ବିବାହ ହେଇଛି। ତ କେତେ ବର୍ଷ ହେଲା? 56 ହେଲା। ହଁ, ସୀତାକେ ହଉଥିଲା 56 ବର୍ଷ ଏବଂ ରାମକୁ ହଉଥିଲା 14 ବର୍ଷ। ଇଏ ମା, ତୁଇ କଥା ବୋଲି କଥା କହୁଛୁ କାଁ ବାବୁ ଗା? ଇ 14 ବର୍ଷିଆ ପିଲାକେ ଦେଖ ଆର୍ 56 ବର୍ଷିଆ ମାଇଝିକେ ଦେଖ, କଟି ହଉଛି। ଏ ଦେଖ, ପିଲା ପଲେଇ ଆଲା 14 ବର୍ଷିଆ। ବୋଇଲେ 14 ବର୍ଷ ବେଲେ ତ ତୁମେ ଇତାରେ, ଏ ବାବୁ, ପଲାଉଛୁ। ଆଚ୍ଛା, ଆଗୋ ସୀତାକୁ 14 ବର୍ଷ, ରାମକୁ 14 ବର୍ଷ ହୋଇଲା ଗୋ, ସୀତାକୁ 56। ବୁଝାଇ କହିଲି ତୋତେ ଗୋ, ଶୁଣ ତା ଜନ୍ମ କଥା। ଆରେ ଗୋଟି ଗୋଟି କରି ଗୋ, ଗୋଟି ଗୋଟି କରି, ଗୋଟି ଗୋଟି କରି ଗୋ, ଗୋଟି ଗୋଟି କରି, ଗୋଟି ଗୋଟି କରି ଯଦି କହି ଗୋ, ଶୁଣ ସେ କାଳ କଥା। ଆରେ ଗୋଟି ଗୋଟି କରି ଯଦି କହି ଗୋ, ତାକ ଜନ୍ମର କଥା। ସଖା, ଏ ବାବୁ ଦେବେ। ହେଲା କେମିତି ପଚରେ ଦେଖ। ନନି ବାଲୁଛେ, ବଡ଼ମା ନାଇଁ ବାଲୁ। ଦେଖୁଛ ଗୋ, ଦେଖୁଛ। ଜାଗ ବାବୁ। ପ୍ରକୃତରେ ତମକୁ 14 ବର୍ଷ ହଉଥିଲା? ହଁ ସଜନୀ, ମତେ 14 ବର୍ଷ ହଉଥିଲା। ଆର୍ ସୀତାକେ 56 ବର୍ଷ ହଉଥିଲା। 56 ବର୍ଷ ହଉଥିଲା। ବଏଲେ ମାମୁ, ପ୍ରକୃତରେ ଏଇଟା କୃଷ୍ଣଚନ୍ଦ୍ର ଭଗବାନ ଗୋ। ହଁ ଗୋ ବାବୁ? ହଁ, କାଣା ବୋଲୁଥିଲ? ଯେ ତମର ମାଇକେ ସତ୍ୟାନ ଦେଲେ ଯେ ଚଲେ। ହଁ ସଜନୀ। ତାକର ବିନା ତ ତମକର କାହାର ଲାଗି ଡାକି ନାଇଁ। ଆମର ଛୁଆଟା ବି ଆସଲାନ। ଇ କଥା ଲାଗି ତ ତମକେ ଡାକିଛେ ଜାଣିଛ ସଜନୀ। ଏଇଟା ତ ସେ କହିସନ୍ ଭାବର କଥା ଗୋ ସଜନୀ। ଯିବାଟା ଯିମି। ସଜନୀ, ଏଇଟା ତ ସେ ଭାବ କହେସନ୍। ହଁ ତ ଗୋ। ହେ, ହେ। କାଣା ହେଇଛି ଜାଣିଛ? କାଣା ଗୋ ବା? ଆଗୋ ଓ। ଏଇଟା ମୋର୍ ମା କି ନୁହେ ଗା ବୋଲି ଛୁଆ ମୁହଁକେ ଦେଖୁଛେ। ମା ବଲବୁ। ହେଲା, ମୋର୍ ଟକର ଉତରେଇଛେ କି ଛୁଆ ଦେଖ ତ ମାମୁ। ଉତରେଇଛେ। ସଜନୀ, କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗୋ ଭାବେ ଭାବେ ବନ୍ଧା ଗୋ, ଭାବେ ଭାବେ ବନ୍ଧା ଗୋ, ଭାବେ ଭାବେ ବନ୍ଧା। ହଏ, ହଏ। ଆରେ ଭାବେ ଭାବେ ବନ୍ଧା ଯୁଗଲ ଦୁହିଁ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ ଯୁଗେ ଯୁଗେ ବନ୍ଧା ହୋ, ଯୁଗେ ଯୁଗେ ବନ୍ଧା। ଯୁଗେ ଯୁଗେ ବନ୍ଧା ହୋ, ଯୁଗେ ଯୁଗେ ବନ୍ଧା। ଆରେ ଯୁଗେ ଯୁଗେ ବନ୍ଧା ଯୁଗଲ ଦୁହିଁ ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ। କାଣା ହେଇଛେ, ତମେ କାଣା ବୁଝି ପାରୁଛ ମୋର କଥା? ମୋର ଦୁଃଖର କଥା ଟିକେ ହେଲେ ବୁଝତ ବେଲେ ଜାନି ପାରତ। ମାମୁଁ, ତୁମେ ବୁଝୁଛ? ମୁଇଁ ଟିକେ ଟିକେ। ଆମର ଛୁଆ ବି ନାଇଁ ବୁଝି। ଦେଖ, ଦେଖୁଥ। ଆଗୋ ଗଛକୁ ଯେପରି ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରି। ଆରେ ଗଛକୁ ଯେପରି ପତ୍ର ସୁନ୍ଦର ଗୋ, ସେପରି ରାଧା ମୋହରି। ଆଗୋ ଗଛକୁ ଯେପରି ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରି। ଗଛକୁ ଯେପରି ପତ୍ର ସୁନ୍ଦର ଗୋ, ସେପରି ରାଧା ମୋହରି। ଘନ ପୁଷ୍ପ କେଶୀ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଘନ ପୁଷ୍ପ କେଶୀ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଦୂତୀ ଗୋ, ଆର୍ ତାକର୍ ବିନା ମୁଇଁ ନାଇଁ ପାରେ ରହି। ସଜନୀ ଗୋ, କୃଷ୍ଣ ପ୍ରେମେ ଶ୍ରଦ୍ଧା ରାଇ। ତ ବାବୁରେ, ହେଲେ ଗୁଟେ କଥା, ଦିଆକେ, ଅଦିଆକେ ନାଇଁ ଛାଡୁ ଆଜି। ସଜନୀକେ ବି ପଚରାମା, ଆମକେ ଯେ ପଚରା, ଆମରଟା କାଣା? ଥୁତନା, ଆର୍ ତାକରଟା ଶ୍ରୀମୁଖ। ବାବୁରେ। ଆଗେ ବାବୁ। କୁହ। ଆମର ଛୁଆ ନାଁରେ ହରିବୋଲଟେ ଦେଇ ଦିଅ ନାଇଁ ଗୋ। କାଁ ନାଁ ଗୋ ତମର? ଦୂତୀର ଛୁଆ ବୋଲବ। କାଁ ଛୁଆ ଗୋ? ତ ବାବୁରେ, ଆମର ସେଇ ଦୂତୀ ଛୁଆ, ଦୂତୀ ସଜନୀ ତାକର ଛୁଆର ମନସ୍କାମନା ପୂର୍ଣ୍ଣ ହୋ, ବୋଲ ଆନନ୍ଦେ କେବା। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦୋ, ବୋଲ ଆନନ୍ଦେ କେବା। ଏହି ଗାଁର ଦେବାଦେବୀ ମଙ୍ଗଳ କରୁ, ବୋଲ ଆନନ୍ଦେ କେବା। ତାକର ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦେ କେବା। ସେଇ ମା ଦକ୍ଷିଣକାଳୀ ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। ସେଇ ମା ଆଦିମାତା ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। ଏହି ପ୍ରଭୁ ହନୁମାନ ତାକୁ ଘଣ୍ଟ ଗୁଡ଼େ ରଖିଥାଉ, ବୋଲ ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से। ସେଇ ରାଧା କୃଷ୍ଣ ସବୁବେଲେ ଆଶୀର୍ବାଦ କରୁନ୍, ବୋଲ ଆନନ୍ଦେ କେବା। ହରି ହରି। बोलो भाई प्रेम से। ରାଧେ।